ሰላም ለክሙ አኀውየ ወአኃትየ እፎ ሀለውክሙ ደቂቀ አዳም። ወዳግም መጻእኩ ኀቤክሙ ለእለ ይነግረክሙ አሐዱ ዜና በእንተ 24 ዕለት ዘተክለ ሃይማኖት ጻድቅ። ቃልየ አጽምእ እግዚኦ ወለቡ ጽራኅየ፣ ቃልየ አጽምእ እግዚኦ ወለቡ ጽራኅየ፣ ቃልየ አጽምእ እግዚኦ ወለቡ ጽራኅየ። ቅኔ። ልሉይ ውእቱ ተክለ ሃይማኖት እንተ ኢይፈርህ ሞተ። ልሉይ ውእቱ ተክለ ሃይማኖት እንተ ኢይፈርህ ሞተ፣ ከመ ሦር አምጣነ ውእቱ ይበልዕ አትክልተ። ከመ ሦር አምጣነ ውእቱ ይበልዕ አትክልተ። ቤላ ሲሳየ ተክለአብ ቈጽል በጊዜ ክረምት እንበለ መጠን አደመ። ሲሳየ ተክለአብ ቈጽል በጊዜ ክረምት እንበለ መጠን አደመ። ጊዜ ከርም አምጣነ ውእቱ ረከበ ዝናመ። ጊዜ ከርም አምጣነ ውእቱ ረከበ ዝናመ። ወስብሐት ለእግዚአብሔር ወለወላዲቱ ድንግል ወለመስቀሉ ክቡር ለዓለም ወለዓለመ ዓለም አሜን።